ສະຫວັດດີຄັບພໍ່ແມ່ພີ່ນ້ອງ, ຄລິບນີ້ບ່າວພອນຊິມາເວົ້າເລື່ອງຊາວລາວຄົນໜຶ່ງເນາະ. ຊາວລາວຄົນນີ້ໄດ້ທຳງານຢູ່ປະເທດໄທນີ້ແຫຼະພໍ່ແມ່ພີ່ນ້ອງ. ເພິ່ນກະໄດ້ໄປເປີດບັນຊີທະນາຄານ, ພະນັກງານທະນາຄານກະຖາມວ່າ ທຳງານທີ່ໄຫນ? ພະນັກງານເພິ່ນກະຖາມແບບວ່າເປັນມາລະຍາດຫັ້ນແຫຼະພໍ່ແມ່ພີ່ນ້ອງ. ຊາວລາວຄົນນີ້ກະໄດ້ຕອບວ່າ ທຳງານທີ່ຕຶກແດງສວນຈະຕຸຈັກ. ແລະພະນັກງານກະຖາມອີກວ່າ ທຳງານເປັນແມ່ບ້ານເຫລອ? ຊາວລາວຄົນນີ້ລາວກະບໍ່ພໍໃຈພໍ່ແມ່ພີ່ນ້ອງ, ລາວກະມາອັດຄລິບລົງໂຊຊຽວຫາວ່າ ຮະ ຖາມແບບນີ້ໄດ້ຈັ່ງໃດເນາະ? ດູສະພາບກູ ດູເສື້ອຜ້າກູກ່ອນນະ, ຫາວ່າທຳເປັນແມ່ບ້ານເຫລອ ວ່າຊັ້ນ. ພໍ່ແມ່ພີ່ນ້ອງ ເພິ່ນກະບໍ່ພໍໃຈເນາະ. ດຽວໄປຮັບຊົມຄລິບພ້ອມໆກັນ. ຄືວັນນີ້ທຸກຄົນ ໜູອະໄປເປີດບັນຊີໃຊ່ໄໝ ໜູໄປເປີດບັນຊີແລ້ວເຂົາກໍຖາມໜູວ່າ ທຳງານຢູ່ແຖວໄຫນ ແລ້ວໜູກໍບອກເຂົາວ່າ ຢູ່ຕຶກແດງສວນຈະຕຸຈັກ ແລ້ວເຂົາກໍຖາມໜູວ່າ ທຳງານເປັນແມ່ບ້ານເຫລອ ແລ້ວມຶງດູຊຸດກູທີ່ກູໃສ່ໄປອະ ມຶງດູ ມັນເໝືອນຕົງໄຫນ ກູຖາມໜ່ອຍເຖີະ ມັນເໝືອນຕົງໄຫນ? ໂອ້ຍ ພໍ່ແມ່ພີ່ນ້ອງເອີຍເນາະ, ມຶງດູຊຸດກູນະ ກູເໝືອນແມ່ບ້ານຕົງໄຫນ? ກະຊິປະມານນັ້ນແຫຼະລາວເວົ້ານະ. ໃນມຸມມອງບ່າວພອນນີ້ ບ່າວພອນກະຊິມອງວ່າເຂົາອາດຈະຖາມເປັນມາລະຍາດເນາະ, ກະຄືແບບວ່າບ່າວພອນກະເຄີຍໄປຄືກັນທະນາຄານນີ້ເນາະ, ບາງພະນັກງານບາງຄົນເພິ່ນກະບໍ່ມີຫຍັງ ເພິ່ນກະຄຸຍທັກທາຍເປັນເລື່ອງປົກກະຕິນັ້ນແຫຼະເນາະ. ຖ້າໄປເຈີພໍ່ແມ່ພີ່ນ້ອງຊາວຝັ່ງອີສານ ຫຼືວ່າຖ້າເພິ່ນມາເປັນພະນັກງານເຄແບັງນີ້ ເພິ່ນແຮ່ງຄຸຍດີພໍ່ແມ່ພີ່ນ້ອງເອີຍ. ໂອ້ຍ ບັກຫຼ້າ ເປັນຄົນໃສນໍ? ເຮັດງານຫຍັງ? ເພິ່ນກະຖາມເດ້ບາງຄົນ. ຢ່າງຄືລາວນີ້ ແລ້ວເຂົາຖາມວ່າ ເປັນແມ່ບ້ານເຫລອ? ທຳອະໄລ? ກະຄືເປັນມາລະຍາດທັກທາຍເນາະ, ກະຄືຄົນໄທເພິ່ນກະມີມາລະຍາດຢູ່ແລ້ວ ເພິ່ນກະອາດຈະທັກທາຍ ຫຼືວ່າຖາມຊື່ສຽງລຽງນາມເຮົານີ້ແຫຼະ. ແຕ່ມັນຜິດຕົງທີ່ວ່າລາວມາອັດລົງໂຊຊຽວນີ້ ລາວບອກວ່າ ມຶງດູຊຸດກູກ່ອນເນາະ ກູເໝືອນແມ່ບ້ານຕົງໄຫນ? ຄືແບບນີ້ນີ້ກະຢາກງົງຈັກໜ້ອຍເນາະ, ກະຄືເປັນຫຍັງຕ້ອງຂຶ້ນຂະໜາດນີ້ ເປັນຫຍັງຕ້ອງແບບວ່າບໍ່ພໍໃຈຂະໜາດນີ້ນະ? ບ່າວພອນຢາກຖາມເນາະ, ເຂົາກະອາດຈະຖາມເພາະວ່າທັກທາຍ ຫຼືວ່າຢາກຮູ້ນັ້ນແຫຼະ, ເຂົາບໍ່ໄດ້ດູຖູກ. ຖ້າຄຳວ່າດູຖູກນີ້ ຖ້າເຂົາເວົ້າວ່າ ດູສະພາບນັ້ນໜ້າຈະເປັນແມ່ບ້ານ ອັນນູ້ນອັນນີ້ ຄືເຂົານິນທາ, ອັນນັ້ນຄືເຂົາດູຖູກເນາະ ພໍ່ແມ່ພີ່ນ້ອງ. ອັນນີ້ພະນັກງານເພິ່ນຖາມ ເພິ່ນທັກທາຍວ່າ ທຳງານອະໄລ? ເປັນແມ່ບ້ານເຫລອ? ເນາະ. ຊຶ່ງກົດໝາຍຢູ່ປະເທດໄທນີ້ ຫຼືວ່າການເຮັດວຽກເຮັດງານນີ້ ຄົນໄທເພິ່ນບໍ່ໄດ້ດູຖູກກັນຢູ່ແລ້ວເນາະ, ບໍ່ວ່າຊິເປັນພະນັກງານກວາດຖະໜົນ, ພະນັກງານເກັບຂະຫຍົງຂະຫຍະ, ນັ້ນກະຄືອາຊີບສຸດຈະລິດເນາະ, ຊຶ່ງກົດໝາຍໄທມັນກະລະບຸໄວ້ຢູ່ແລ້ວ. ເພິ່ນກະລະບຸໄວ້ຢູ່ແລ້ວວ່າ ການເຮັດງານທຸກສິ່ງທຸກຢ່າງນີ້ ຄົນໄທເຂົາບໍ່ດູຖູກກັນຢູ່ແລ້ວ. ແຕ່ວ່າຊາວລາວເພິ່ນກະບໍ່ພໍໃຈເນາະ, ຫຼັງຈາກເພິ່ນແຕ່ງໂຕເນາະ ໃສ່ແບບແຕ່ງໂຕແບບຄາວບອຍຢ່າງດີນະ, ຍ່າງເຂົ້າທະນາຄານ, ພະນັກງານທະນາຄານທັກທາຍຖາມ ເພິ່ນກະບໍ່ພໍໃຈ, ໂອ້ຍ ມາອັດລົງໂຊຊຽວວ່າຊັ້ນ, ຫາວ່າມຶງດູຊຸດກູໜ້ອຍນະ, ສະພາບແບບນີ້ມັນຈະເປັນແມ່ບ້ານໄດ້ຍັງໄງ? ກະຊິປະມານນັ້ນແຫຼະພໍ່ແມ່ພີ່ນ້ອງນະ. ໂອ້ ເນາະ ປາໂທດຽວຊິເນົ່າຂັບຂອງນີ້ແຫຼະພໍ່ແມ່ພີ່ນ້ອງເນາະ. ຖ້າເຂົ້າມາຖືກຕ້ອງຕາມກົດໝາຍນີ້ກະຊິດີໄປຢ່າງຢູ່ເນາະ, ເວົ້າໄດ້ແດ່ຈັກໜ້ອຍໜຶ່ງ. ຖ້າວ່າມັນເປັນກະແສແຮງໆນີ້ ຕຳຫຼວດໄປກວດເນາະ, ບໍ່ມີບັດແຮງງານ, ບໍ່ມີບັດພາສະປອດນະ, ເຂົ້າມາແບບຜິດກົດໝາຍ ກະຊິເປັນຂ່າວດັງເບິ່ມອີກນະ. ດຽວກະໂດນຈັບສົ່ງກັບບ້ານອີກ, ຢູ່ດີບໍ່ວ່າດີ. ພໍ່ແມ່ພີ່ນ້ອງເອີຍ, ພະນັກງານເພິ່ນຖາມກະດີແລ້ວ. ໂອ້ຍ ບ່າວພອນຍ່າງເຂົ້າແຮງຢາກໃຫ້ເພິ່ນເວົ້ານຳເນາະ, ບາງທີເພິ່ນກະເຮັດງານເມື່ອຍໆເນາະ, ເຂົາອາດຊິບໍ່ມີເວລາຮອດຊິຄຸຍນຳເຮົາ. ອັນນີ້ເຂົາອາດຊິແບບວ່າງ ຫຼືຄຸຍເຮົານີ້, ໂອ້ຍ ນີ້ກະໂອເຄແລ້ວເນາະ, ຍິ່ງດີນະ ສຳລັບບ່າວພອນນີ້. ຖ້າຍ່າງເຂົ້າ ສະຫວັດດີຄ່ະ ນະ, ຖ້າເຂົາວ່າງໆ ເຂົາບໍ່ເມື່ອຍ ເຂົາກະຊິທັກທາຍເຮົາດີເນາະ. ພວກພະນັກງານເຄແບັງ ບາງທີລູກຄ້າກະຫຼາຍເດ້ ພໍ່ແມ່ພີ່ນ້ອງເອີຍ, ລູກຄ້າກະຫຼາຍ. ບາງທະນາຄານນີ້ແທບຊິບໍ່ໄດ້ນັ່ງ ແທບຊິບໍ່ໄດ້ກິນນ້ຳກິນເຂົ້າ, ເພາະວ່າຊຶ່ງປະຊາຊົນກະໄປໃຊ້ບໍລິການຫຼາຍ. ຖ້າເປັນໃນເຂດສະຫຍາມນີ້ ໂອ້ ບ່າວພອນໄປເຫັນເນາະ ພະນັກງານນີ້ເຮັດວຽກບໍ່ພັກບໍ່ເຊົາໄດ໋ ເພິ່ນກໍເມື່ອຍເນາະ. ອັນນີ້ພະນັກງານເພິ່ນທັກເພິ່ນທາຍ ເພິ່ນຖາມເຮົານີ້ ໂອ້ຍ ນີ້ແຫຼະ ດີເນາະ ດີແຮງທີ່ເຂົາເຈົ້າຖາມເຮົາ. ບໍ່ວ່າຊິຖາມໃນແບບໃດ ຮູບແບບໃດ ເຮົາກໍຕ້ອງເບິ່ງກິລິຍາທ່າທາງເນາະ. ຖ້າຄົນທົ່ວໄປກໍຊິເບິ່ງອອກຢູ່ແລ້ວ ຖ້າບ່າວພອນກໍເບິ່ງອອກຢູ່ແລ້ວ ເວລາເຂົາທັກຖາມ. ສົມມຸດວ່າເຂົາມາຖາມນີ້ ທຳງານອະໄລເນາະ ທຳງານທີ່ໄໜເນາະ ກໍຄືແບບວ່າເຂົາຢາກຄຸຍນຳເຮົາເນາະ ເຂົາຢາກເວົ້ານຳເຮົາ ເວົ້າງ່າຍໆ ພາສາບ້ານໆເນາະ. ເຮົາກໍຕອບເຂົາໄປວ່າ ທຳງານຂາຍຂອງບໍ່ ຖ້າຢູ່ໃນຈະຕຸຈັກເນາະ ເຂດຈະຕຸຈັກກໍເຮັດຫຍັງ ຂາຍປູຂາຍປາບໍ່ ກໍເວົ້າໄປ ພໍ່ແມ່ພີ່ນ້ອງ. ຊຶ່ງແຟນບ່າວພອນກໍຢູ່ໃນຈະຕຸຈັກນັ້ນແຫຼະເນາະ ເພິ່ນກໍເຮັດງານຂາຍປາເນາະ. ເຮົາມີບັດທຳງານ ເຮົາຊິຢ້ານຫຍັງ ເພິ່ນຖາມກໍເພິ່ນຖາມເພາະເປັນມາລະຍາດ ເຮົາກໍບອກໄປ ເພາະວ່າເຮົາມີບັດທຳງານ ບັດອີ່ຫຍັງຢູ່ແລ້ວ ເພື່ອເຂົາກໍຢາກຮູ້ເນາະ ຢາກຮູ້ເຮົາວ່າ ໂອ້ຍ ເຮັດງານຢູ່ໄທນີ້ດີບໍ່ ບາງຄົນນະເປັນຈັ່ງໃດ ເງິນເດືອນດີບໍ່ເນາະ. ມັນກໍຫຼາຍຮູບແບບເດ້ ພໍ່ແມ່ພີ່ນ້ອງ ຊຶ່ງມີຄົນຖາມເຮົານີ້ດີແລ້ວເນາະ ໃນມຸມມອງບ່າວພອນ. ອັນນີ້ ໂອ້ ມາອັດຄລິບໃຫຍ່ໂຕເນາະ ຫາວ່າເຂົາດູຖູກ ມຶງດູຊຸດກູກ່ອນ ກູເໝືອນພະນັກງານແມ່ບ້ານຕົງໄໜ. ໂອ້ ເນາະ ແຍ່ເດ້ ພໍ່ແມ່ພີ່ນ້ອງ ແຍ່ເລີຍ. ແລ້ວກໍອັດຄລິບໄປ ມັນກໍເປັນຂ່າວດັງໃນຕອນນີ້ ຊຶ່ງວ່າຄົນລາວ ຫຼືວ່າຢູທູບເບີ ຫຼືວ່າຫຼາຍໆຊ່ອງກໍເອົາມາເວົ້າກັນ ນັ້ນແຫຼະ ມັນຊິສ້າງຄວາມເສຍຫາຍເນາະ. ປາໂຕດຽວເນົ່າຄັບຂອງ. ເຮົາເຮັດງານຫຍັງ ເພິ່ນກໍບໍ່ດູຖູກເຮົາດອກ ເພິ່ນກໍແຄ່ຖາມຊື່ໆເນາະ ຖາມເພື່ອຢາກຮູ້ເນາະ ແລ້ວກໍຢາກຮູ້ຈັກການງານເຮົາ. ບາງຄົນເຂົາກໍນິໄສດີເດ້ເນາະ ນິໄສດີ ເຂົາວ່າງຈາກວຽກເນາະ ອາດຈະຫາຫຍັງຄຸຍທັກທາຍເຮົາເພື່ອແກ້ຄຽດໄປຊື່ໆ ແຕ່ເຈົ້າກັບບໍ່ພໍໃຈ ຫາວ່າເຂົາດູຖູກເນາະ ຫາວ່າເຂົາມອງເຈົ້າເປັນພະນັກງານແມ່ບ້ານວ່າຊັ້ນ. ພໍ່ແມ່ພີ່ນ້ອງ ພໍ່ແມ່ພີ່ນ້ອງຄິດເຫັນແນວໃດເນາະ? ຄິດເຫັນວ່າສາວລາວຄົນນີ້ລາວເວົ້າຖືກບໍ່ ທີ່ວ່າຫາວ່າທະນາຄານມອງວ່າເປັນແມ່ບ້ານ? ກໍຊ່ວຍກັນຄອມເມັນ ອອກຄຳຄິດຄຳເຫັນກັນ. ໃນມຸມມອງບ່າວພອນ ບ່າວພອນມອງວ່າກໍເປັນເລື່ອງດີແລ້ວທີ່ເຂົາທັກທາຍ ແລະເຂົາຄຸຍ ແລະເຂົາຖາມເຮົາເນາະ.